ܐܓܪܬܐ ܕܦܘܠܘܣ ܫܠܝܚܐ ܩܕܡܝܬܐ ܩܐ ܛܝܡܬܐܘܣ، ܩܦܠܐܘܢ ܕ6. ܟܠܝܗܝ ܐܢܝ ܕܝܢܐ ܬܚܘܬ ܢܝܪܐ ܕܥܒܕܘܬܐ، ܫܒܘܩ ܡܝܩܪܝ ܠܡܪ̈ܘܬܝܗܝ ܒܟܠ ܥܕܢܐ، ܕܠܐ ܦܐܫ ܓܕܝܦܐ ܫܡܐ ܕܐܠܗܐ ܘܝܘܠܦܢܢ. ܘܐܢܝ ܕܐܝܬܠܗܘܢ ܡܪ̈ܘܬܐ ܡܗܘܡܢ̈ܐ، ܠܐ ܡܣܠܝ ܠܗܘܢ ܣܒܒ ܐܚܘܢܘ̈ܬܐ ܝܢܐ، ܐܠܐ ܥܒܕܝ ܠܗܘܢ ܚܠܡܬ ܒܘܫ ܨܦܝܝ، ܣܒܒ ܡܗܘܡܢ̈ܐ ܘܡܘܚܒ̈ܐ ܝܢܐ ܘܫܪ̈ܝܟܐ ܒܝܘܬܪܢܐ. ܐܢܐ ܡܠܦ ܘܦܩܘܕ. ܐܢ ܐܢܫܐ ܡܠܦ ܝܘܠܦܢܐ ܐܚܪܢܐ، ܘܠܐ ܬܒܥ ܠܗܡܙܡܢ̈ܐ ܫܪܝܪ̈ܐ ܕܡܪܢ ܝܫܘܥ ܡܫܝܚܐ، ܘܠܝܘܠܦܢܐ ܕܐܝܬ ܒܝܗ ܙܕܘܥܬܐ ܕܐܠܗܐ، ܐܗܐ ܐܢܫܐ ܡܠܝܐ ܝܠܗ ܫܘܒܗܪܐ، ܘܡܢܕܝ ܠܐ ܝܕܥ، ܐܠܐ ܡܪܝܥܐ ܝܠܗ ܒܕܘܪܫܐ ܘܒܡܦܠܫܬܐ ܕܗܡܙܡܢ̈ܐ، ܕܡܢܝܗܝ ܟܐ ܒܪܝ ܒܚܠܢܘܬܐ ܘܡܩܪܨܘܬܐ، ܓܘܕܦ̈ܐ ܘܚܘܫܒ̈ܐ ܒܝܫ̈ܐ، ܘܕܘܪܫܐ ܕܠܐ ܩܛܥܬܐ ܒܝܠ ܐܢܫ̈ܐ ܡܘܚܪܒܐ ܒܪܥܝܢܐ، ܐܢܝ ܕܦܝܫܠܗܘܢ ܣܠܝܒܐ ܡܢ ܫܪܪܐ، ܘܕܒܚܫܒܐ ܝܢܐ ܕܙܕܘܥܬܐ ܕܐܠܗܐ ܐܘܪܚܐ ܝܠܗ ܠܩܢܝܬܐ ܕܥܘܬܪܐ. ܐܝܢܐ ܙܕܘܥܬܐ ܕܐܠܗܐ ܥܡ ܣܒܝܥܘܬܐ ܩܢܝܬܐ ܓܘܪܬܐ ܝܠܗ. ܣܒܒ ܠܐ ܡܘܥܒܪܢ ܡܢܕܝ ܥܡܢ ܠܕܘܢܝܐ، ܘܠܐ ܡܨܚ ܦܠܛܚ ܡܢܕܝ ܡܢܗ. ܒܣ ܐܢ ܐܝܬܠܢ ܡܐܟܘܠܬܐ ܘܠܒܫܬܐ، ܗܘܚ ܣܒܝܥ̈ܐ ܒܝܗܝ. ܐܝܢܐ ܐܢܝ ܕܒܥܝ ܗܘܝ ܥܬܝܪ̈ܐ، ܟܐ ܢܦܠܝ ܒܓܘܪܒܐ ܘܒܢܫܒܐ، ܘܓܘ ܪܒܐ ܫܗܘܬܝܬ̈ܐ ܣܟܠ̈ܐ ܘܚܙܕܓܢ̈ܐ، ܘܟܐ ܡܛܒܥܝ ܠܐܢܫ̈ܐ ܒܬܠܩܐ. ܣܒܒ ܚܘܒܐ ܕܙܘܙܐ ܥܩܪܐ ܕܟܠܝܗܝ ܓܢܣ̈ܐ ܕܒܝܫܬ̈ܐ ܝܠܗ. ܗܘ ܕܚܕܟܡܐ ܕܫܗܘܬ ܠܗܘܢ ܐܠܗ ܚܠܛ ܠܗܘܢ ܡܢ ܗܝܡܢܘܬܐ، ܘܡܘܥܒܪܐ ܠܗܘܢ ܓܢܝܗܝ ܒܓܘܢܓܪ̈ܐ ܪܒܐ. ܐܝܢܐ ܐܢܬ ܝܐ ܐܢܫܐ ܕܐܠܗܐ، ܥܪܘܩ ܡܢ ܐܢܐ، ܘܪܚܘܛ ܒܬܪ ܙܕܝܩܘܬܐ، ܘܙܕܘܥܬܐ ܕܐܠܗܐ، ܘܗܝܡܢܘܬܐ، ܘܚܘܒܐ، ܘܚܡܠܬܐ ܘܡܟܝܟܘܬܐ. ܦܠܘܫ ܦܠܫܐ ܛܒܐ ܒܘܬ ܗܝܡܢܘܬܐ، ܘܕܒܘܩ ܒܚܝ̈ܐ ܥܠܡܝܢܝ̈ܐ ܕܐܠܝܗܝ ܦܝܫܐ ܝܘܬ ܗܘܐ ܓܘܒܝܐ، ܘܡܘܕܐ ܠܘܟ ܡܘܕܝܬܐ ܫܪܝܪܬܐ ܩܡ ܪܒܐ ܣܗܕ̈ܐ. ܦܩܘܕܐ ܝܘܢ ܐܢܐ ܐܠܘܟ ܩܡ ܐܠܗܐ، ܗܘ ܕܟܐ ܡܚܐ ܟܠ ܡܢܕܝ، ܘܩܡ ܝܫܘܥ ܡܫܝܚܐ، ܗܘ ܕܣܗܕ ܠܗ ܩܡ ܦܢܛܝܘܣ ܦܝܠܛܘܣ ܣܗܕܘܬܐ ܫܦܝܪܬܐ، ܕܢܛܪܬ ܠܗ ܐܗܐ ܦܘܩܕܢܐ ܕܠܐ ܠܟܐ ܘܕܠܐ ܠܘܡܐ، ܗܠ ܓܠܝܢܐ ܕܡܪܢ ܝܫܘܥ ܡܫܝܚܐ. ܗܘ ܓܠܝܢܐ ܕܐܠܗܐ ܒܬ ܓܠܐ ܠܗ ܒܥܕܢܗ، ܗܘ ܕܝܠܗ ܡܒܘܪܟܐ ܘܒܢܦܫܗ ܚܝܠܢܐ، ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ. ܗܘ ܕܒܢܦܫܗ ܠܐ ܡܝܘܬܐ ܝܠܗ، ܘܟܐ ܥܡܪ ܒܒܗܪܐ، ܕܐܢܫܐ ܠܐ ܡܨܐ ܩܪܒܢ ܐܠܗ. ܗܘ ܕܐܢܫܐ ܠܐ ܝܠܗ ܚܙܝܐ ܘܠܐ ܡܨܐ ܚܙܐ ܠܗ، ܐܠܗ ܐܝܩܪܐ ܘܚܝܠܐ ܠܥܠܡ ܥܠܡܝܢ. ܐܡܝܢ. ܦܩܘܕ ܠܐܢܝ ܕܝܢܐ ܥܬܝܪ̈ܐ ܒܐܗܐ ܙܒܢܐ، ܕܠܐ ܗܘܝ ܫܒܗܪ̈ܢܐ ܘܕܠܐ ܕܪܝ ܗܝܒܝܗܝ ܥܠ ܥܘܬܪܐ ܕܠܝܬ ܒܝܗ ܗܝܒܝ، ܐܠܐ ܕܪܝ ܗܝܒܝܗܝ ܥܠ ܐܠܗܐ، ܗܘ ܕܟܐ ܝܗܒܠ ܠܢ ܟܠ ܡܢܕܝ ܒܥܘܬܪܐ ܠܒܘܣܡܢ. ܦܩܘܕ ܕܥܒܕܝ ܦܘܠܚܢ̈ܐ ܛܒ̈ܐ، ܘܕܗܘܝ ܥܬܝܪ̈ܐ ܒܫܘܠܢ̈ܐ ܫܦܝܪ̈ܐ، ܘܗܘܝܐ ܐܝܕܝܗܝ ܦܬܘܚܬܐ ܘܗܕܝܪ̈ܐ ܠܫܪܘܟܐ. ܒܐܗܐ ܐܘܪܚܐ ܒܬ ܡܬܒܝ ܠܓܢܝܗܝ ܣܝܡܬܐ، ܐܝܟ ܚܕܐ ܒܢܝܬܐ ܨܦܝܝ ܩܐ ܕܥܬܝܕ، ܕܕܒܩܝ ܠܚܝ̈ܐ ܫܪܝܪ̈ܐ. ܝܐ ܛܝܡܬܐܘܣ، ܢܛܘܪ ܡܢܕܝ ܕܦܝܫܠܗ ܣܘܦܝܐ ܒܝܘܟ، ܘܪܚܘܩ ܡܢ ܗܡܙܡܢ̈ܐ ܣܦܝܩ̈ܐ ܘܒܛܝܠ̈ܐ، ܘܚܘܫܒ̈ܐ ܕܠܩܘܒܠܝ̈ܐ ܒܚܠܛܐ ܦܝܫܐ ܩܪܝܐ ܝܕܥܬܐ، ܐܝܢܝ ܕܚܕܟܡܐ ܡܘܕܐ ܠܗܘܢ ܒܝܗ، ܘܒܘܬ ܐܗܐ ܚܠܛ ܠܗܘܢ ܡܢ ܗܝܡܢܘܬܐ ܓܒܐ. ܫܦܩܬ ܥܡܘܟܘܢ. ܐܡܝܢ.